Buddhaṃ pūjemi ဗုဒ္ဓံ မြတ်စွာဘုရားကို pūjemi ပူဇော်ပါ၏ရှင်ဘုရား Dhammaṃ pūjemi Dhammaṃ တရားတော်မြတ်ကို pūjemi ပူဇော်ပါ၏ရှင်ဘုရား Saṅghaṃ pūjemi Saṅghaṃ သံဃာတော်မြတ်ကို pūjemi ပူဇော်ပါ၏ရှင်ဘုရား Okāsa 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 kāyakaṃ vacīkaṃ manokaṃ sabbadosa ခပ်သိမ်းသော အပြစ်တို့ကို ပျောက်ပါစေခြင်း အကျိုးငှာ paṭhama dutiya tatiya တစ်ကြိမ်၊ နှစ်ကြိမ်၊ သုံးကြိမ်မြောက်အောင် ဘုရားရတနာ၊ တရားရတနာ၊ သံဃာရတနာ၊ ရတနာမြတ်သုံးပါးတို့ကို အရိုအသေ၊ အလေးအမြတ် လက်ဆုံမိုး၍ ရှိခိုးပူဇော် ဖူးမြော်မှန်လျှော့ ကန်တော့ပါ၏ရှင်ဘုရား။ ကန်တော့ရသော အကျိုးအားကြောင့် အပါယ်လေးပါး၊ ကံသုံးပါး၊ ရန်ဖြစ်ရှစ်ပါး၊ ရန်သူမျိုးငါးပါး၊ ဝိပဿနာတရားလေးပါး၊ ပြဿနာတရားငါးပါး၊ အနာမျိုး 96 ပါးတို့မှ အခါခပ်သိမ်း ကင်းလွတ်ငြိမ်းသည်ဖြစ်၍ မဂ်တရား၊ ဖိုလ်တရား၊ နိဗ္ဗာန်တရားတော်မြတ်ကို ရပါလို၏ရှင်ဘုရား။ Ahaṃ bhante tisaraṇena saha pañcasīlaṃ dhammaṃ yācāmi. Anuggahaṃ katvā sīlaṃ detha me bhante. Dutiyampi ahaṃ bhante tisaraṇena saha pañcasīlaṃ dhammaṃ yācāmi. Anuggahaṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha pañcasīlaṃ dhammaṃ yācāmi. Anuggahaṃ katvā sīlaṃ detha me bhante. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Sambuddhe aṭṭhavīsañca dvādasasahassake pañcasatasahassāni namāmi sirasāmahaṃ. Appakā vālukā gaṅgā anantā nibbutā jinā, tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Hetupaccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, sahajātapaccayo, aññamaññapaccayo, nissayapaccayo, upanissayapaccayo, purejātapaccayo, pacchājātapaccayo, āsevanapaccayo, Kammapaccayo vipākapaccayo, āhārapaccayo indriyapaccayo, jhānapaccayo maggapaccayo, sampayuttapaccayo vippayuttapaccayo, atthipaccayo natthipaccayo, vigatapaccayo avigatapaccayoti. လုံးစုံများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပရံ ဘေးကင်းစင်ဝေး ငြိမ်းအေးကြပါစေ။ ကြောက်တတ်မကြောက်တတ် နှစ်ရပ်များစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပရံ ဘေးကင်းစင်ဝေး ငြိမ်းအေးကြပါစေ။ မြင်အပ်မမြင်အပ် နှစ်ရပ်များစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပရံ ဘေးကင်းစင်ဝေး ငြိမ်းအေးကြပါစေ။ ဝေးနေနီးနေ နှစ်ထွေများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပရံ ဘေးကင်းစင်ဝေး ငြိမ်းအေးကြပါစေ။ ဘဝဇာတ်ဆုံး မဆုံးများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပရံ ဘေးကင်းစင်ဝေး ငြိမ်းအေးကြပါစေ။ ရှေ့တူအလတ် သုံးရပ်ခန္ဓာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပရံ ဘေးကင်းစင်ဝေး ငြိမ်းအေးကြပါစေ။ ကြီးငယ်အလတ် သုံးရပ်ခန္ဓာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပရံ ဘေးကင်းစင်ဝေး ငြိမ်းအေးကြပါစေ။ ဆူးကျုံးအလတ် သုံးရပ်ခန္ဓာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပရံ ဘေးကင်းစင်ဝေး ငြိမ်းအေးကြပါစေ။ လူအချင်းချင်း လှည့်ပတ်ခြင်း ကင်းရှင်းကြပါစေ။ အထင်သေးခြင်း အချင်းချင်း ကင်းရှင်းကြပါစေ။ ဆင်းရဲလိုခြင်း အချင်းချင်း ကင်းရှင်းကြပါစေ။ Idaṃ me puññabhāgaṃ sabbathattānaṃ bhājema. ဤကောင်းမှုအဖို့ ဘာဂကို အမိအဖ အဘိုးအဘွား ဆရာသမားများကို အစထား၍ ကိုယ်စောင့်နတ်၊ အိမ်စောင့်နတ်၊ ရွာစောင့်နတ်၊ မြို့စောင့်နတ်၊ သာသနာတော်စောင့်နတ်၊ နတ်တို့သည်နှင့် သိကြားမင်း၊ လူတို့သည်နှင့် ပြည်ရှင်မင်း၊ ငရဲသည်နှင့် ယမမင်းမှစ၍ နတ်မြတ်နတ်ကောင်း နတ်အပေါင်းတို့အား၎င်း၊ အကျွန်ုပ်တို့နှင့် ဆွေမျိုးတော်စပ်၍ ဘဝတစ်ပါးသို့ ပြောင်းသွားကြကုန်ပြီးသော ပုဂ္ဂိုလ်အပေါင်းတို့အား၎င်း၊ ဘဝအမျိုးမျိုးသို့ ရောက်နေကြကုန်သော သတ္တဝါအပေါင်းတို့အား၎င်း၊ အမျှအမျှ အမျှပေးဝေငှပါကုန်၏။ အမျှရကြ၍ ကိုယ်စိတ်နှစ်ဖြာ ကျန်းမာကြသည်၊ ဝမ်းသာကြသည် ဖြစ်ကြပါစေကုန်သော။ ကုသိုလ်အမျှ အမျှ အမျှ ယူတော်မူကြပါကုန်လော့။ သာဓု၊ သာဓု၊ သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော့။ သာဓု၊ သာဓု၊ သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော့။ သာဓု၊ သာဓု၊ သာဓု။